ရက္ခ ပြည်သူပြည်သား အားလုံး ဂါရဝပါ။ ကျွန်တော်ရို့ အာရက္ခ Princess Media ၏ မိုးတစ်ဖက်သတင်း အစီအစဉ်ကနေ ပန်လို့ ကြိုဆိုလိုက်ပါရေ။ အေနေ့ ရခိုင် သက္ကရာဇ် 1387 ခုနှစ် တပေါင်းလပြည့်ကျော် 7 ရက်၊ ခရစ်နှစ် 2025 ခုနှစ် မတ်လ 20 ရက် ကြာသပတေးနေ့ မိုးတစ်ဖက်သတင်း အစီအစဉ်ကို ကျွန်တော် တညာအောင်နှင့်အတူ အကျွမ်း မင်းခိုင်ဌေးက တာဝန်ယူ တင်ဆက်ပီးလောက်ပါစို့ ဖြစ်ပါရေ။ ဟုတ်ပါယမ မင်းခိုင်ဌေး။ အေနေ့ မိုးတစ်ဖက် နားထောင်ဝေရဖို့ ပြည်တွင်းသတင်း တိကတော့ အာရက္ခ ပြည်သူရို့ ခရီးလာလာရေး အဆင်ပြေစေဖို့ ကားလမ်းတိကို အာရက္ခ ပြည်သူ့တော်လှန်ရေး အစိုးရ ပြုပြင် မွမ်းမံလို့ ဟိ ဆိုရေ သတင်း၊ ရခိုင်မှာ 2 ပတ်ကျော် အတွင်း စစ်ကောင်စီ မြေမြှုပ်မိုင်းကြောင့် အသက် 14 နှစ်အရွယ် လူငယ် 1 ယောက် အပါအဝင် အရပ်သား 7 ယောက် ပြင်းထန် ဒဏ်ရာရ ဆိုရေ သတင်းနှင့် ဂွမှာ စစ်ဒဏ် ခံစားနေရသူရို့ကို စိတ်ပိုင်းဆိုင်ရာ နှစ်သိမ့်ပေးမှုနှင့် အသိပညာပေး ဟောပြောမှုတိ ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့ အင်တိုက်အားတိုက် လုပ်ဆောင်နေ ဆိုရေ သတင်း ရို့ ဖြစ်ပါရေ။ မ မင်းခိုင်ဌေး ဘက်ကို ရောက်နေရေ သတင်း တိကိုလည်း တစ်ခါလောက် ပြောပြပေးပါပါနော်။ ဟုတ်ပါရေ ကို တညာဦး။ အကျွမ်း ဘက်ကို ရောက်နေရေ ပြည်ပသတင်း တိကတော့ ရုရှားမှာ စစ်လေယာဉ် တစ်စီး ပျက်ကျလို့ ဝန်ထမ်း အားလုံး သေဆုံးလာပါရေ။ အကြမ်းဖက် ဖက်ဆစ် စစ်ကောင်စီ ၏ ပြည်သူတို့အပေါ် ပစ်မှတ်ထား တိုက်ခိုက်မှုကြောင့် ကလေး လွထု ခရိုင်မှာ ပြည်သူ 1 ယောက် ဒဏ်ရာရ၊ စာသင်ကျောင်းနှင့် နေအိမ် သုံးဆောင် ပျက်စီးလာပါရေ။ ယူကရိန်း စစ်ပွဲ အပစ်အခတ်ရပ်စဲဖို့ ရုရှားသမ္မတ သဘောတူ ဆိုရေ သတင်း တိ အပါအဝင် နောက်ဆုံးရ အားကစားသတင်း တိကိုလည်း ပြောပြပီးလောက်ပါစို့ ဖြစ်ပါရေ။ နောက်ဆုံး အနေနဲ့ ကို တညာဦး ဘက်ကို ရောက်နေရေ ပြည်တွင်းသတင်း တိကိုလည်း တစ်ခေါက်လောက် ပြောပြပေးပါပါလား။ အာရက္ခ ပြည်သူရို့ ခရီးလာလာရေး အဆင်ပြေစေဖို့ ကားလမ်းတိကို အာရက္ခ ပြည်သူ့တော်လှန်ရေး အစိုးရ ပြုပြင် မွမ်းမံလို့ ဟိ ဆိုရေ သတင်း နှင့် စပါမယ်။ အာရက္ခ ပြည် ဟိ ပြည်သူရို့ ခရီးလာလာရေး အဆင်ပြေစေ ချောမွေ့စေဖို့ အတွက် အာရက္ခ ပြည်သူ့တော်လှန်ရေး အစိုးရက ကားလမ်းတိကို ပြုပြင် မွမ်းမံ ပီးလို့ ဟိကြောင်း ဒေသခံတိက ပြောပါရေ။ လဟိ အာရက္ခ တပ်တော် ရေ ပလက်ဝ ဒေသ အပါအဝင် အာရက္ခ ဒေသက မြို့နယ်ပေါင်း 15 ခု ကျော်ကို အပြီးသတ် သိမ်းပိုက် ထိန်းချုပ် ထားပြီး ဖြစ်ရာ တစ်ချိန်တည်းမှာ ULA/AA ဦးဆောင်ရေ အာရက္ခ ပြည်သူ့တော်လှန်ရေး အစိုးရ စွာ သူရို့ သိမ်းပိုက် ထိန်းချုပ် ထားရေ မြို့ရွာ နယ်မြေ ဒေသ တိမှာ ပြန်လည် ပြုပြင် တည်ဆောက်ရေး လုပ်ငန်း တိကို အာရက္ခ ပြည်သူလူထု တစ်ရပ်လုံး နှင့်တတူ တွဲလက် ခိုင်မြဲစွာနှင့် အင်တိုက်အားတိုက် ဆက်တိုက် လုပ်ဆောင်လို့ ဟိနေပါရေ။ လွန်ခဲ့ရေ 1 ပတ်က လောက် စပြီးကေ ပြည်သူတိ ခရီးလာလာရေး အဆင်ပြေစေဖို့ အတွက် ဆိုပြီးကေ ဒေ ကျွန်တော်ရို့ မင်းပြား မြို့နယ် ထဲ မြောက်ဘွေ လမ်းမကြီးက ပျက်စီး ယိုယွင်း နေရေ လမ်းပိုင်း တိကို အာရက္ခ ပြည်သူ့တော်လှန်ရေး အစိုးရ ကနေပနာ လမ်းဖာဇော် တိ ဆိုးဆိုးဝါးဝါး ပျက်စီးနေရေ လမ်းပိုင်း တိကိုတော့ ကတ္တရာ ထက်လောက်ပနာ ပြုပြင်ဇော် တိကို လုပ်ဆောင်လို့ ဟိပါရေလို့ မင်းပြား မြို့ခံ 1 ယောက်က အာရက္ခ Princess Media ကို ပြောပါရေ။ အလားတူ အာရက္ခ ပြည်သူ့တော်လှန်ရေး အစိုးရ အနေနှင့် မြို့ချောင်းစပ် အဝေးပြေး ကားလမ်းတိ၊ မြို့အဝင် လမ်းတိ၊ မြို့ထဲ လမ်းတိ နှင့် ကျန်းမာရေး၊ ကုန်သွယ်ရေး အပြင် အာရက္ခ ပြည်သူရို့ အဓိက အားထား အသုံးပြုနေကြရရေ လမ်းတိကို အဓိကထား ဦးစားပေးပနာ ပြုပြင် မွမ်းမံ ပီးနေစွာ ဖြစ်တယ်လို့ မြောက်ဦး မြို့ခံ 1 ယောက်က ဆိုပါရေ။ ယင်းအပြင် ရွာချောင်းစပ် လမ်းတိ တိုက်ပွဲကာလ စစ်ကောင်စီ ဗုံးကြဲ တိုက်ခိုက်မှု၊ မိုင်းခွဲ ဖျက်ဆီးမှု တိကြောင့် ကျိုးကျ ပျက်စီးလာခရေ တံတား တိကိုလည်း အာရက္ခ ပြည်သူ့တော်လှန်ရေး အစိုးရက ပြန်လို့ ပြုပြင် တည်ဆောက်လို့ ဟိ ကြောင်း သိရပါရေ။ တစ်ဖက်မှာလည်း ULA/AA အနေနှင့် သူရို့ သိမ်းပိုက် ထိန်းချုပ် ထားရေ မြို့ရွာ တိ သန့်ရှင်း သာယာ လှပရေး အတွက် အပတ်စဉ် သန့်ရှင်းရေး လုပ်ငန်း တိကို လုပ်ဆောင်လို့ ဟိနေရေ အပြင် ပြန်လည် တည်ဆောက်ရေး ဆိုရေ ခေါင်းစဉ်နှင့် တိုက်ပွဲကာလ အတွင်း စစ်ကောင်စီ မီးတိုက် ဖျက်ဆီးမှု တိကြောင့် ပျက်စီးလာခရေ အာရက္ခ ပြည်သူရို့၏ နေအိမ် တိကိုလည်း ပြန်လို့ ဆောက်လုပ် ပီးနိုင်ရေး အတွက် လိုအပ်တေ အုံဝ သစ် တိကို ထောက်ပံ့ပီးပယာ အစွမ်းကုန် ကြိုးစား လုပ်ဆောင် ပီးလို့ ဟိ ကြောင်း သိရပါရေ။ ဆက်လက်ပြီးကေ ရခိုင်မှာ 2 ပတ်ကျော် အတွင်း စစ်ကောင်စီ မြေမြှုပ်မိုင်းကြောင့် အသက် 14 နှစ်အရွယ် လူငယ် 1 ယောက် အပါအဝင် အရပ်သား 7 ယောက် ပြင်းထန် ဒဏ်ရာရ ဆိုရေ သတင်း ကိုလည်း ပြောပြပေးပါမယ်။ ရခိုင်မှာ ဒေခု မတ်လ 4 ရက်ကနေ မတ်လ 19 ရက်နေ့ အထိ 2 ပတ်ကျော် အတွင်း အကြမ်းဖက် ဖက်ဆစ် စစ်ကောင်စီ စစ်ကျန် မိုင်း နင်းမိရာ ကနေ ပေါက်ကွဲမှု ဖြစ်ပနာ အသက် 14 နှစ်အရွယ် လူငယ် 1 ယောက် အပါအဝင် အရပ်သား 7 ယောက် ပြင်းထန် ဒဏ်ရာ ရဟိလာကြောင်း အာရက္ခ Princess Media ၏ စာရင်း အရ သိရပါရေ။ ပြင်းထန် ဒဏ်ရာ ရဟိလာရေ လူတိ မှာ မင်းပြားက အသက် 14 နှစ်အရွယ် လူငယ် 1 ယောက် အပါအဝင် 2 ယောက်၊ မောင်တောက 2 ယောက်၊ တောင်ကုတ်က 2 ယောက် နှင့် အမ်းက 1 ယောက် ရို့ ဖြစ်ပါရေ။ ယင်း ဒေသ ခံတိ ထဲက အများစု စွာ ဟင်းရာ ငါးရာ လမ်း ယင်း အရင်က အကြမ်းဖက် ဖက်ဆစ် စစ်ကောင်စီ တပ် ထောင်ထား ခရေ မိုင်း ကို နင်းမိ ပနာ ဒဏ်ရာ ရဟိခစွာ ဖြစ်တေပိုင် ယင်း ထဲက 5 ယောက် မှာလည်း ခြေထောက် တစ်ဖက်စီ ပြတ်ထွက် လာ ခရစွာ ဖြစ်ပါရေ။ အကြမ်းဖက် စစ်ကောင်စီ စွာ အာရက္ခ ဒေသ အတွင်း အရင်က သူရို့ တပ်စွဲ နေထိုင် ခရေ နေရာ တိ တပ်ဆုတ် ထွက်ပြေးရာ လမ်း အပြင် အပြစ်မဲ့ ပြည်သူရို့ နေထိုင်ရာ နေအိမ် ခြံဝင်းတိ အတွင်း မှာ မြေမြှုပ်မိုင်း တိကို ရည်ရွယ်ချက် ဟိဟိ ထောင်ထား ခစွာ ဖြစ်ပါရေ။ အဆိုပါ မြေမြှုပ်မိုင်း တိ ကြောင့် တောတောင် တိကို မှီခို ပြီးကေ လုပ်ကိုင် စားသောက် နေကြရရေ အပြစ်မဲ့ အာရက္ခ ပြည်သူရို့မှာ ကိုယ်လက်အင်္ဂါ တိ ဆုံးရှုံးနေရစွာလည်း ဖြစ်ပါရေ။ ။ အာရက္ခ ပြည်သူ့တော်လှန်ရေး အစိုးရ အနေနဲ့လည်း အာရက္ခဒေသအတွင်း မြို့သိမ်းတိုက်ပွဲတိ ပြီးရေလောက်ကပင် မိုင်းရှင်းလင်းရေး လုပ်ငန်းတိကို အင်တိုက်အားတိုက် လုပ်ဆောင်နေရေပိုင်။ မိုင်းနှင့် စစ်ကျန်လက်နက် အန္တရာယ် ပညာပေး ဟောပြောပွဲတိ အရင်က အကြမ်းဖက်ဖက်ဆစ် စစ်ကောင်စီ တပ်စွဲနေထိုင်ခရေ နေရာတိသို့ မလာလာကတ်ဖို့ မိုင်းအန္တရာယ်ဆိုင်ရာ သတိပေး ဆိုင်းဘုတ်တိ စိုက်ထူပနာ သတိပေး တားမြစ်စွာတိနှင့် မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင်တိ ဖြန့်ဝေစွာတိကို ဆက်တိုက် လုပ်ဆောင်လို့ ဟိနေပါရေ။ ဆက်လက်ပြီးကေ ဂွမှာ စစ်ဒဏ်ခံစားနေရသူတို့ကို စိတ်ပိုင်းဆိုင်ရာ နှစ်သိမ့်ပေးမှုနှင့် အသိပညာပေး ဟောပြောမှုတိ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့ အင်တိုက်အားတိုက် လုပ်ဆောင်နေဆိုတဲ့ သတင်းကိုလည်း ပြောပြပေးပါမယ်။ ဂွမြို့နယ်မှာ စစ်ဒဏ်ခံစားနေရတဲ့ ဒေသခံပြည်သူတို့နှင့် စစ်ဘေးရှောင်ပြည်သူတို့ကို စိတ်ပိုင်းဆိုင်ရာ နှစ်သိမ့်မှုနှင့် အသိပညာပေး ဟောပြောမှုတိကို ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့က အင်တိုက်အားတိုက် လုပ်ဆောင်နေတယ်လို့ ဒေသခံတွေက ပြောပါတယ်။ ဂွမြို့နယ်မှာ အကြမ်းဖက်ဖက်ဆစ် စစ်ကောင်စီ လက်နက်ကြီး ပစ်ခတ်မှု၊ ဗုံးပေါက်ကွဲမှု၊ လေကြောင်းတိုက်ခိုက်မှုတိနှင့် တိုက်ပွဲတိကြောင့် စစ်ဒဏ်ခံစားနေရတဲ့ ဒေသခံပြည်သူတို့နှင့် စစ်ဘေးရှောင်ပြည်သူတို့ကို စိတ်ပိုင်းဆိုင်ရာ လုံခြုံမှုနှင့် နှစ်သိမ့်ပေးမှုတိကို ကုန်ခမ်းရေ ဖေဖော်ဝါရီလက စပနာ လဟိန်းအချိန်ထိ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့က တစိုက်မတ်မတ် လုပ်ဆောင်လို့ ဟိနေတယ်လို့ ဒေသခံတွေက ဆိုပါတယ်။ ကုန်ခမ်းရေ ရက်ပိုင်းကလည်း ဂွမြို့နယ်မှာ အရေးပေါ် ရနာ ခံစားနေရတဲ့ လူတိကို အရေးပေါ် ရနာနှင့် ပတ်သက်လို့ ဆောက်ဖို့ ရှောင်ဖို့ အချက်တိကို အသိပညာပေးစွာ လက်ကမ်းစာစောင်တိ ဖြန့်ဝေစွာတိ ဂွမြို့နယ်နှင့် စစ်ဘေးရှောင်ကူညီရေး ပူးပေါင်းအဖွဲ့က အင်တိုက်အားတိုက်ကို လုပ်ဆောင်ခရေလို့ သိရပါရေ။ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့စွာ လေကြောင်းရန်၊ လက်နက်ကြီးရန်နှင့် မိုင်းကြောင့် ကိုယ်လက်အင်္ဂါ ဆုံးရှုံးလာခရေ ဒေသခံပြည်သူတို့နှင့် စစ်ဘေးရှောင် အာရက္ခပြည်သူတို့ကို ကူညီစောင့်ရှောက်မှုတိ လုပ်ဆောင်ပေးလို့ ဟိနေရေပိုင်။ လေကြောင်းရန် ကာကွယ်ဖို့အတွက် အသိပညာပေး ဟောပြောမှုတိ၊ မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင် ဖြန့်ဝေစွာတိကို တစိုက်မတ်မတ် လုပ်ဆောင်နေကြောင်းလည်း သိရှိရပါရေ။ ဟုတ်ပါရေ ကိုတင်ညာဦး၊ ကျမတို့ကို ရောက်ဟိနေရေ ပြင်ပသတင်းတိထဲက အရင်ဆုံးတစ်ပုဒ်အနေနဲ့ ရုရှားမှာ စစ်လေယာဉ်တစ်စီး ပျက်ကျလို့ ဝန်ထမ်းအားလုံး သေဆုံးလာပါတယ်။ ရုရှားနိုင်ငံ လီနင်ဂရတ်မြို့မှာ စစ်လေယာဉ်တစ်စီး ပျက်ကျလို့ ဝန်ထမ်းအားလုံး သေဆုံးလာကြောင်း ရုရှားကာကွယ်ရေးဝန်ကြီးဌာနက ထုတ်ပြန်လိုက်ပါတယ်။ ထုတ်ပြန်ချက်အတိုင်း မတ်လ 16 ရက်နေ့ နေ့ခင်းပိုင်းက Mi-28 စစ်လေယာဉ်စွာ လီနင်ဂရတ်မြို့မှာ ပြုတ်ကျပျက်စီးလာစွာ ဖြစ်ပနာ လိုက်ပါလာတဲ့ ဝန်ထမ်းအားလုံး သေဆုံးလာကြောင်း ဆိုပါတယ်။ ယလေယာဉ် ပျက်ကျလာတဲ့ နေရာစွာ လူနေထူထပ်မှု မရှိတဲ့အတွက် ပကတိ မြေပေါ်မှာ ထိခိုက်ပျက်စီးမှု မရှိကြောင်း ဆိုပါတယ်။ ရုရှားကာကွယ်ရေးဝန်ကြီးဌာနအနေနဲ့ လေယာဉ်ပျက်ကျလာတဲ့ အကြောင်းရင်းကို စုံစမ်းစစ်ဆေးနေကြောင်း ထုတ်ပြန်ချက်အတိုင်း ဖော်ပြထားပါတယ်။ ဆက်လက်ပြီးကေ အကြမ်းဖက်ဖက်ဆစ် စစ်ကောင်စီ၏ ပြည်သူတိအပေါ် ပစ်မှတ်ထား တိုက်ခိုက်မှုကြောင့် ကလေးလွတ္ထွခရိုင်မှာ ပြည်သူတစ်ယောက် ဒဏ်ရာရ၊ စာသင်ကျောင်းနှင့် နေအိမ်သုံးဆောင် ပျက်စီးလာပါတယ်။ ကရင်အမျိုးသားအစည်းအရုံး KNU ထိန်းချုပ်နယ်မြေ ကလေးလွတ္ထွခရိုင် စောထီးမြို့နယ်မှာ အကြမ်းဖက်ဖက်ဆစ် စစ်ကောင်စီ၏ ပြည်သူတိအပေါ် ပစ်မှတ်ထား တိုက်ခိုက်မှုကြောင့် ပြည်သူတစ်ယောက် ဒဏ်ရာရလာပနာ စာသင်ကျောင်းနှင့် နေအိမ်သုံးဆောင် ထိခိုက်ပျက်စီးလာကြောင်း မတ်လ 19 ရက်နေ့မှာ KNU ဗဟိုက သတင်းထုတ်ပြန်လိုက်ပါတယ်။ အကြမ်းဖက်ဖက်ဆစ် စစ်ကောင်စီစွာ မတ်လ 15 ရက်နေ့ နေ့ခင်း 1 နာရီ 50 မိနစ်မှာ တိုက်ပွဲဖြစ်ပွားခြင်းမရှိဘဲ စောထီးမြို့နယ် သာတူးကုန်းရွာထဲကို လေကြောင်းကနေ ဂျက်ဖိုက်တာနှင့် ပေါင် 300 ဗုံးသီး သုံးလုံး ကြဲချတိုက်ခိုက်ခဲ့လို့ အသက် 50 အရွယ် ဦးလှမိုးမှာ ထိခိုက်ဒဏ်ရာရရှိလာပနာ သူ၏နေအိမ်နှင့် ရွာစာသင်ကျောင်းပါ ထိခိုက်ပျက်စီးလာကြောင်း ဆိုပါတယ်။ ယင်းအပြင် မတ်လ 14 ရက်နေ့ နေ့ခင်း 1 နာရီ 54 မိနစ်မှာလည်း အကြမ်းဖက်ဖက်ဆစ် စစ်ကောင်စီ၏ ခလရ 264 တပ်ရင်းက 120 မမ သုံးလုံး ပစ်လိုက်တဲ့အတွက် ကညောင်ရွာထဲကို ကျရောက်ပေါက်ကွဲခဲ့လို့ ကျေးရွာနေ ဒေါ်သောင်းမြတ်၏ နေအိမ်နှင့် ဒေါ်ခင်၏နေအိမ် ဗုံးစထိမှန် ပျက်စီးလာတယ်လို့ ထုတ်ပြန်ချက်မှာ ဖော်ပြထားပါတယ်။ အကြမ်းဖက်ဖက်ဆစ် စစ်ကောင်စီစွာ အခုပိုင် ပြည်သူလူထုအပေါ် ရည်ရွယ်ချက်ရှိရှိ တိုက်ခိုက်နေစွာကြောင့် ပြည်သူလူထုအနေနဲ့ အသက်ရှင်နေထိုင်နိုင်ဖို့ကို စိုးရိမ်ကြောက်ရွံ့နေရပြီးကေ ယင်းသို့ စိုးရိမ်မှုကနေ နေ့တိုင်း သေဆုံးနေကြရစွာလည်း ဖြစ်ပါတယ်။ နောက်ဆုံးတစ်ပုဒ်အနေနဲ့ ယူကရိန်းစစ်ပွဲ အပစ်အခတ်ရပ်စဲဖို့ ရုရှားသမ္မတ သဘောတူလိုက်ပါတယ်။ ရုရှား ယူကရိန်းစစ်ပွဲကို အမေရိကန်၏ ကြားဝင်ညှိနှိုင်းမှုတိအရ ရုရှားသမ္မတ ပူတင်က အပစ်အခတ်ရပ်စဲဖို့ သဘောတူလိုက်ကြောင်း ကရင်မလင်နန်းတော်က မတ်လ 19 ရက်နေ့မှာ ကြေညာလိုက်ပါတယ်။ သမ္မတ ဒေါ်နယ်ထရမ့်နှင့် ရုရှားသမ္မတ ပူတင်တို့စွာ မတ်လ 19 ရက်နေ့ မိုးထက်က 2 နာရီကြာ ဖုန်းပြောခဲ့ပြီးနောက် ယူကရိန်း၏ ကြားဝင်စေ့စပ်မှုနှင့် ရက်ပေါင်း 30 ကြာ အပစ်အခတ်ရပ်စဲခြင်း မဟုတ်ဘဲ ယူကရိန်းဘက်က စစ်ပွဲအပြီးတိုင် အဆုံးသတ်ရေးအတွက် သဘောတူကေ အပစ်အခတ်ရပ်စဲလောက်ဖို့ ဖြစ်ကြောင်း ရုရှားသမ္မတက ပြောဆိုလိုက်ပါတယ်။ အလားတူ ၎င်းတို့ ဖုန်းပြောခဲ့တဲ့အချိန်မှာ ရုရှားသမ္မတ ပူတင်က ဒဏ်ရာအပြင်းအထန် ရရှိထားတဲ့ ယူကရိန်းစစ်သည် 23 ယောက်ကို ပြန်လွှတ်ပေးဖို့ ဖြစ်ကြောင်းနှင့် နှစ်ဖက် စစ်သုံ့ပန်းတိ အပြန်အလှန် လဲလှယ်မှုတိ ပြုလုပ်လောက်ဖို့ ဖြစ်ကြောင်း ရေရေ ငြိမ်းချမ်းရေးအတွက် ယူကရိန်းကို ပီးအပ်နေရေ နိုင်ငံခန့် စိတ်လာဏာနန့် ထောက်လှမ်းရေး အချက်အလက် အကူအညီတိ လုံးဝ ရပ်တန့်ဖို့ လိုအပ်ကြောင်းလည်း ထပ်လောင်း ပြောဆိုထားပါရေ။ အဆိုပါ ကိစ္စတိနန့် ပတ်သက်လို့ ယူကရိန်းသမ္မတ ဇယ်လန်စကီးက သမ္မတပူတင်၏ ကမ်းလှမ်းချက်ကို ညှိနှိုင်းဖို့ ဆန္ဒဟိကြောင်း တုံ့ပြန်ထားပြီး ၎င်းကိစ္စနန့် ပတ်သက်ပြီး လာဖို့ တနင်္ဂနွေနေ့မှာ ဆော်ဒီအာရေဗီးယားနိုင်ငံ ဂျက်ဒါမြို့မှာ ဆွေးနွေးလာဖို့ ဖြစ်ကြောင်း အမေရိကန် သတင်းဌာနတိမှာ ဖော်ပြထားပါရေ။ ဟုတ်ပါယ မမင်းခိုင်တေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးကပါမယ်။ မန်ယူ လူငယ်ကစားသမား ဟေဗန် ရာသီကုန်ထိ ဆင်းသွားရဖို့လို့ ဆိုလိုက်တဲ့ သတင်းကို ပြောပြပေးပါမယ်။ လက်စတာအသင်းကို 3 ဂိုးပြတ်နန့် အနိုင်ရခရေ ပွဲမှာ ခရစ်စတန်ဝင်း ဒဏ်ရာရခရေ မန်ယူအသင်း ဆယ်ကျော်သက် ဘဲကစားသမားရှင် အေဒန် ဟေဗန်စွာ ယင်းဒဏ်ရာပြဿနာနန့် ရာသီတစ်ကုန်ထိ ဆင်းသွားရဖို့ ဟိရေလို့ သတင်းတိက မတ်လ 18 ရက်နေ့မှာ ဖော်ပြထားခဲ့ပါရေ။ အသက် 18 နှစ်အရွယ် ဟေဗန်စွာ ပြီးခရေ ဇန်နဝါရီလက အာဆင်နယ်အသင်းကနေ မန်ယူအသင်းသို့ ပေါင် 1 သန်းနန့် ပြောင်းရွှေ့လာစွာ ဖြစ်ပါနော်။ ပထမဆုံး ပွဲထွက် ကစားခွင့်ရခရေ ပွဲမှာပင် ကွင်းထဲက ထမ်းဆောင်နန့် ထွက်ခေါ်လာခရစွာ ဖြစ်ပါရေ။ သူ့ဒဏ်ရာနန့် ပတ်သက်လို့ မန်ယူနည်းပြ အမော်ရင်က ဟေဗန်ဒဏ်ရာကို ကျွန်တော်တို့ စစ်ဆေးနေပါရေ။ နိုင်ငယ်ပွဲတိ အပြီးမှာ ပြန်ကစားနိုင်ဖို့လား ဆင်းသွားရဖို့လား စောင့်ကြည့်ရပါဖို့သည်။ ဟေဗန်စွာ အာဆင်နယ် ရီးယယ် ဆိုစီဒါဒ်နန့် ပွဲမှာ အသင်းအတွက် အကောင်းဆုံး ကစားနိုင်ခပါရေလို့ ပြောဆိုခပါရေ။ မန်ယူအသင်းမှာ လက်ရှိ ဘဲကစားသမားတိ ဖြစ်တဲ့ လီဆန်ဒရို မာတီနက်စ်၊ လုခ်ရှော့၊ ယိုရို၊ မက်ကွိုင်ယာ၊ အီဗန်၊ ဒေါ်ကူ ပွဲဝေ အပါအဝင် ဟေဗန်ရို့ ဆင်းသွားနေကြရကြောင်း သိရှိရပါရေ။ အာဆင်နယ်နန့် ဆာကာရို့ စာချုပ်သစ်အတွက် ဆွေးနွေးဖို့ စီစဉ်နေပါရေ။ ပရီးမီးယားလိဂ် ထိပ်သီး အာဆင်နယ်အသင်းစွာ လာဖို့ပတ်မှာ အသင်း၏ တောင်ပံကစားသမား ဘူကာယို ဆာကာကို စာချုပ်သစ်အတွက် ဆွေးနွေးဖို့ စီစဉ်နေရေလို့ မတ် 18 ရက်နေ့မှာ သတင်းတိက ဖော်ပြပါရေ။ အာဆင်နယ်နန့် ဆာကာရို့ လက်ရှိစာချုပ်စွာ 2026-27 ရာသီမှာ ကုန်ဆုံးဖို့ ဖြစ်တဲ့အတွက် စာချုပ်သက်တမ်း မကုန်ခင် စာချုပ်သစ်အတွက် တရားဝင် ဆွေးနွေးဖို့ စီစဉ်ထားစွာပါ။ အင်္ဂလန် တောင်ပံကစားသမား ဆာကာစွာ ပြီးခရေ 2024 ခုနှစ် ဒီဇင်ဘာလမှာ ပရီးမီးယားလိဂ် ပွဲစဉ်အတွက် ခရစ္စတယ်ပဲလေ့စ်ကို 5 ဂိုး 1 ဂိုးနန့် အနိုင်ရခရေ ပွဲမှာ ပြင်းထန်ဒဏ်ရာရခရေအတွက် ခွဲစိတ်မှုတိ ပြုလုပ်ပနာ အနားယူခရကေလည်း အသင်းအတွက် အရေးပါရေ ကစားသမားတစ်ယောက် ဖြစ် ရပ်တည်နိုင်ခစွာလည်း ဖြစ်ပါရေ။ အသက် 23 နှစ်အရွယ် ဆာကာစွာ 2019 ခုနှစ်မှာ အာဆင်နယ် အကယ်ဒမီက ပေါ်ထွက်လာစွာ ဖြစ်ပြီးကေ ပရီးမီးယားလိဂ်မှာ ထိပ်တန်းကစားသမားတိထဲက တစ်ယောက် ဖြစ် ရပ်တည်နိုင်ပနာ အသင်းအတွက် ပြိုင်ပွဲစုံ 250 ပါဝင်ကစားထားစွာမှာ 68 ဂိုး သွင်းယူပေးထားကြောင်းလည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ ဒါဝ်နူးနက်စ်ကို ခေါ်ဖို့ အက်တလက်တီကို စီစဉ်နေတဲ့ သတင်းပါ။ လီဗာပူးအသင်း၏ ဥရုဂွေး လက်ယာစွန် တိုက်စစ်ကစားသမား